ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཅིག་གུན། གླེ་རྫོང་ངི་ནང་ང་འཛིན་གྲྭ་དྲུག་པ་ནས་འཛིན་གྲྭ་དགུ་པའི་སློབ་གྲྭ་ཁང་གུན་དེ་རིང་ནས་ཕར་ལ་བེས་ཏེ་ནོག། ལ་དྭགས་སི་ལེབ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་དེ་རིང་ནིའུ་ལྡི་ལི་ནང་ང་ལ་དྭགས་སི་སློབ་གྲྭ་ཁང་གུན་སི་བི་ཨེས་ཨི་ནང་ལོགས་ཀ་ཁྱོང་ཅེས་དང་འབྲེལ་ཏེ་འབྲེལ་ཡོད་ཁག་ཁུར་པ་གུན་དང་མཉམ་པོ་ཐུག་སྟེ་ནོག། གླེ་ནང་ང་མདང་ཀོ་བིཌ་19ནི་ནད་པ་སོ་མ་33འི་ངོ་རྟགས་སོང་སྟེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་གླེ་ནང་ང་མདང་ཀོ་བིཌ་པོ་ཟི་ཊིབ་ནད་པ་33འི་ངོ་རྟགས་ཆ་ཅེས་དང་མཉམ་པོ་ད་གླེ་རྫོང་ངི་ནང་ང་ཀོ་བིཌ་ཨེག་ཊིབ་ནད་པ་130སོང་སྟེ་ཨིན་ནོག། ཡང་ཀར་གིལ་ལི་ནང་ང་ནད་པ་ལྔ་ཡོད་དེ་ནོག། སེམ་པལ་ས་586གི་བརྟག་དཔྱད་དི་ཕི་ཡ་བཀལ་ཏེ་ཡོད་དེ་ནོག། ཀོ་བིཌ་ནད་ཡམས་ཁྱབ་སྟེ་དུས་མང་པོ་ཞིག་གི་སྟིང་ནས་དེ་རིང་གཞུང་དང་སྒེར་རི་འཛིན་གྲྭ་དྲུག་པ་ནས་འཛིན་གྲྭ་དགུ་པ་ཚུགས་པའི་སློབ་གྲྭ་ཁང་གུན་གླེ་རྫོང་ངི་ནང་ང་ཡང་སྐྱར་ཀོ་བིཌ་19ནི་ཨེས་ཨོ་པི་གུན་ལག་ལེན་ནང་ཁྱོང་ཅེས་དང་མཉམ་པོ་ཕེས་ཏེ་ནོག། ཌི་ནོ་མི་ནེ་ཊར་ནི་སྐ་ང་ཏང་ཨི་ཀ་ཨེལ་སི་ཨེམ་དང་དེ་ནོག། 7 14ཁྱོང་ཟེར་ནོག་སོང་། དེ་ནི་ང་ཏང་ཧ་ལ་ཁོང་ཅི་ཅི་ནང་པོ་ཕེག་ཊར་རུ་དེ་ང་ཏང་ཐུག་ཆ་ནོག། དེ་ནས་དེ་རིང་ང་སྐུལ་བེད་དེ་མ་སྐྱིད་པོ་རག་ལེ། དེ་ནས་སྐུལ་ལི་ནང་ཡོད་ཅི་མོ་དེ་ནས་ཕྲེན་ཌས་ཀུན་མཉམ་པོ་ཐུག་སྟེ་མ་སྐྱིད་པོ་རག་ལེ། དེ་ནས་ཊི་ཅརས་ཀུན་ནས་ལབ་སྟངས་མ་སྐྱིད་པོ་རག་ལེ། དེ་ནས་ཁང་པ་འདུག་སྟེ་ཨོན་ལའིན་ནས་ཀ་ཙ་པིག་དཀགས་པོ་སོང་ལེ། དེ་ནས་དག་ས་ཊི་ཅར་ཀུན་ནས་ང་ཡང་ལབ་པ་སོང་དེ་ནས་མ་ཟུག་སྐྱིད་པོ་རག་ལེ། སྐུལ་སང་ཁན་ནས་ཟེར་ཏེ་ཨིན་ལེ། དེ་ནས་དེ་རིང་ཡང་ལོ་གཅིག་གི་སྟིང་ནས་དེ་ནས་སྐུལ་པོ་ཡང་སྐྱར་ཡང་འགོ་ནས་བེད་དེ་ཨིན་ལེ། དེ་ནས་30མར་ཆི་ལ། དེ་ནས་ང་ཞེ་ཀོ་བིཌ་དེ་ཨི་ཟུག་ནང་བཞིན་དེ་ནས་ཕྲུ་གུན་ལ་ང་ཞེ་ས་ནི་ཊའི་ཟར་ནང་ཅི་ཚང་མ་ང་ཞེ་བོར་ཏེ་ཡོད་ལེ། ང་ཏང་དེ་རིང་ནས་ཕར་ལ་ང་ཏང་སྐུལ་བེད་དེ་ནོག་པ་ལེ། ད་ཨིན་ན་ངའི་རེ་བ་ཅན་གྱི་ང་ཏང་ཨི་ནད་ཡམས་པོ་པུ་ར་མེད་མཁན་སོང་སྟེ་དེ་ནས་ངུ་ནི་ཙོགས་ལ་ང་ཏང་ཡང་ཀེ་སེས་གུན་བ་ཌ་ཡེ་མ་ཆ་ང་ཏང་ཨི་པུ་ར་ལྡེ་མོ་ཅོས་སེ་ཞིག་སྟེ་དེ་ནས་ང་ཏང་ཀ་ལ་སེས་གུན་ལྡེ་མོ་དུལ་ཏེ་དེ་ནས་ང་ཏང་ངུ་ནི་ཙོགས་ལ་ཡང་ལོག་སྟེ་ང་ཏང་ཊེག་ཡོང་ཅེས་སེ་ངའི་རེ་བའི་མཉམ་པོ་འདུག་ཅོ་ལེ། དེ་ནས་བ་ཀི་ནང་ཀ་ཕྲུ་གུན་ཚང་མ་ཁུ་ཤི་ཁུ་ཤི་སྐྱོད་དེ་ཡོད་ལེ། དེ་ནས་ང་ཡ་ཨེཌ་མི་ནིས་ཊྲེ་ཤན་ཧི་སབ་སེ་ཅི་ཨེས་ཨོ་པི་དོན་ལག་ལེན་ལ་ཁྱོངས་སེ་ང་ཞེ་པུ་ར་ཨི་ཀ་ནང་ལོགས་བོར་ཏེ་ཡོད་ཡ་ལེ། དེ་ནས་སྐུལ་མ་ལྡེ་མོ་བོར་ཏེ་ཚང་མ་ཐུགས་རྗེ་ཆེ། ལ་དྭགས་སི་ལེབ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རིས་དེ་རིང་སི་བི་ཨེས་ཨི་ཁྲི་པ་མ་ནོཇ་ཨ་ཧུ་ཇ་དང་ཐུག་སྟེ་ལ་དྭགས་སི་སློབ་གྲྭ་ཁང་གུན་སི་བི་ཨེས་ཨི་ནང་ལོགས་ཀ་ཁྱོང་ཅེས་དང་ལ་དྭགས་སི་བོར་ཌ་བཙུགས་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཁོང་ངིས་དགེ་རྒན་གུན་ལ་སྦྱོང་བརྡར་དགོས་ཤེས་དང་ནིའུ་ཨེ་ཇུ་ཀེ་ཤན་པོ་ལི་སི་ལག་ལེན་ནི་ནང་ཁྱོང་ཅེས་ལ་གྲོས་བསྡུར་མཛད་དོག། སེར་ཆུའི་ཀ་ཡོད་མཁན་ཟ་ཁང་དང་ཚོང་ཁང་གུན་ཧ་ལམ་ལོ་གཅིག་ན་ཕེད་བཅུག་སྟེ་བོར་ཏེ་སྟིང་ནས་ངེས་ཐུབ་གླེ་མ་ན་ལི་རྒྱ་ལམ་བེ་ཅེས་དང་མཉམ་པོ་ཕེས་ཏེ་ཨིན་ནོག། ན་ནིང་ན་ནིང་ཁེ་ཏེ་ན་ཨི་ལེ་ཨི་མེ་སེར་ཆུ་ཌ་བ་ཁེ་ཏེ་ན་མ་འགྲུལ་ལ་ང་ཡ་མི་སང་མ་མ་ཨི་སང་དཀའ་ངལ་བར་དོ་ན་མ་ཀ་མེ་བོ་ཁེ་ཏེ་ན་ཨི་ན་སེར་ཆུ་ཌ་བའི་ཀ་ནས་ཨིན་ལེ། ན་ནིང་དུ་རུང་ང་ཡ་ཤུག་དུང་ཚང་མ་གི་རི་བ་ལེན་ལེ། འོ་དོ་མ་ཨི་དྲིན་ཅན་སོང་ལེ། དེ་མེ་ནི་མ་ཁག་པོ་ཆད་པིན་ལེ། མ་མང་ཆེ་ཨིན་གའུ་པ་ཚང་མ་ཨིན་ན་ཌ་བའི་ཀ་ཌི་པེན་ཡོད་པིན་ལེ། ད་ད་ལོ་ཡང་སེ་སི་ཟན་བོ་འགྲུལ་ཅེས་སི་ཨུ་མི་ཅིག་ཡོད་ལེ། ཚང་མས་ཌ་བ་ཁ་ཅིག་པེས་སེ་ཡང་ཡོད་ལེ། ད་ཚང་ཚང་མ་ཡང་ད་ལོ་མ་སི་ཟན་རྒྱ་ལ་འགྲུལ་ཅེས་ཅིག་ཨུ་མི་ཅིག་རག་ལེ། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ཟུར་པ་རྒྱལ་པི་དབང་རྒྱལ་བི་ཇེ་པི་ཨེས་ཊི་མོར་ཅའི་ནེ་ཤ་ནལ་ཨེག་ཛི་ཀིའུ་ཊིབ་འཐུས་མི་ཡ་སྐོ་ཅེས་པོ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་བཀྲ་ཤིས་བདེ་ལེགས་ཞུན་ཞིག་བི་ཇེ་པི་ཡུལ་ལི་ཟླ་ནི་ཁྲི་པ་ཇེ་པི་ནཌ་ཌ་དང་གཞན་བི་ཇེ་པི་འགོ་སྐྱོང་གུན་ལ་ཐུགས་རྗེ་ཆེ་ཞུ་བ་མཛད་དོག། དེ་རིང་གླེ་ནང་ང་བཟོ་གྲྭ་ཁང་དང་ཚོང་ལས་སི་སེཀ་རེ་ཊ་རི་སྭ་གཏ་བི་སྭ་སི་ཇེ་ཀེ་ཌི་ཝེ་ལོབ་མེན་ཊ་ཕའི་ནན་སི་ཀོར་པོ་རེ་ཤན་ནི་ཡན་ལག་གི་ལས་ཁུངས་ཤིག་གི་འགོ་འཛུགས་རྟེན་འབྲེལ་མཛད་དོག། འི་སྐབས་ཇེ་ཀེ་ཌི་ཨེཕ་སི་མེ་ནེ་ཇིང་ཌའི་རེག་ཊར་སམ་པ་སཱ་ཧ། ཌའི་རེག་ཊར་ཨིན་ཌས་ཊྲིས་ཨེན་ཌ་ཀོ་མར་སི་ཡུ་ཊི་ལ་དྭགས་མོ་ཟེས་ཀུན་བཟང་དང་གཞན་འབྲེལ་ཡོད་དཔོན་པོ་གུན་བཞུགས་ཏེ་ཡོད་པིན་ཞུ་རུག། ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཕྱོགས་ནས་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་ཟོ་ལོ་ཇི། མེ་ཐ་མེ་ཊིག་སི། ཀོ་མར་སི། ཇི་ཨོ་ལོ་ཇི། ཨེམ་ཊི་ཊི་ཨེམ། པོ་ལི་ཊི་ཀལ་སའེན་སི། ཨི་ཀོ་ནོ་མིག་སི་དང་ཧིས་ཊི་རི་སློབ་ཚན་གུན་ནི་ཕི་ཡ་ཨོ་པན་ཀེ་ཊེ་གོ་རི་ནང་ང་ཀ་ཊ་ཨོཕ་མེ་རིཊ་ལིསྚ་དེ་རིང་སྤེལ་ཏེ་ཨིན་ནོག། རེ་ལྟོས་པ་གུན་ནི་ཨེཌ་མི་ཤན་ཕིས་དང་ལག་ཁྱེར་ངོ་མ་གུན་བསྣམས་ཏེ་གླེ་ཀེམ་པས་སི་རེག་ཊར་ཡང་ན་ཌིབ་ཊི་རེག་ཊར་ལ་ཨབ་རིལ་ལི་ཟླའི་ཚེས་1ཚུགས་པ་ཐུག་དགོས་ཨིན་ནོག། མདང་མཁར་གདོང་གླེ་རྒྱ་ལམ་མི་ཀ་ཁ་འབབ་ཤེས་དང་ཁ་འུར་བཏང་ཅེས་སི་བཞག་སྟེ་མདང་འགགས་ཏེ་ལུས་ཏེ་སྟིང་ནས་ལྷ་པ་གུན་དང་འགྲོ་ཟ་རིས་ཆད་མེད་ལ་ལས་ཅོ་མཁན་ནི་བཞག་སྟེ་དེ་རིང་མོ་ཊོར་འཁོར་ལོ་ཆེན་མོ་དང་4x4འི་ ཕི་ཡ་དེ་རིང་རྒྱ་ལམ་བོ་ཡང་སྐྱར་བེས་ཏེ་ཨིན་ནོག། ཁ་ཚན་བབ་ཤེས་དང་ཁ་འུར་བཏང་ཅེས་སི་བཞག་སྟེ་མདང་མཁར་གདོང་ལ་སྐྱེལ་འདྲེན་ནི་ཕི་ཡ་འགགས་ཏེ་ལུས་ཏེ་ཨིན་པིན། སྐོར་ཡངས་པ་མཁར་གདོང་ལེ་ཀ་ཁ་ཏེ་ལུས་ཁན་རེ་ལེ་SHO འུ་ཇུག་སི་ནང་ང་པུ་ལིས་སི་སྡེ་ཞིག་དང་དམག་མི་ཁྱོག་ཐོང་རེ་གིས་ཕིངས་ཏེ་ཁྱོང་ཅེས་སི་ནང་ང་རོགས་ཅོས་ཏེ་ཨིན་པིན། ཕྱི་ལོ་1959འི་མར་ཆི་ཟླའི་ཚེས་30ཡང་ན་དེ་རིང་ཞག་ག་སྤྱི་ནོར་གོང་ས་སྐྱབས་མགོན་ཡིད་བཞིན་ནོར་བུ་མཆོག་རྒྱ་གར་རི་ནང་ང་སྐྱབས་བཅོལ་པའི་ཚུལ་ལ་བཞུགས་ཤེས་འགོ་འཛུགས་མཛད་དེ་ཨིན་པིན། 1959 में आज ही के दिन दलाई लामा को भारत में राजनीतिक शरण दी गई। འི་བར་མཚམས་ཆུང་ངུ་ནི་སྟིང་ནེ་གནས་ཚུལ་གུན་ཉམ་པོ་ཡང་སྐྱར་མཇལ་ཨིན། ཇུ་ལེ་ཨ་པི་ལེ། ཡོ་ཨ་པི་ཙ་ཚང་མ་ཨི་ཀ་ཡོང་ཡོ། ཙ་པིག་ཤིང་ཨ་པི་ལེ། དང་འདི་ར་ཁོ་རོ་ན་ཟེར་ཁན་ཟུག་མོ་སོག་པའི་རྒྱུ་ཀྱག་ལོ། མི་མང་པོའི་གྲོངས་ཀྱག་ལོ། ཕྲུ་གུ་ཆུ་ནང་མི་ཆི་མི་གུན་ནི་ཕིའ་མང་སྟངས་འཇིགས་པ་ཅན་གྱི་ཡོད་ཀྱག་ལོ། ཧན། ཨ་པི་ལེ་སི་ཡང་ཅང་ཟེར་ར་རག་མིན་པ། ཨ་པི་ལེ་ཨ་པི་ལེ། ཡང་ན་གསུམ་པོ་ཅི་ནོག་ཨ་པི་ལེ། ཁ་རས་སྐབ་ཅེས་ལག་པ་འཁྲུ་ཅེས་བར་གྱང་བུར་ཅེས་ཟེར་ནོག་པ་ཨ་ཅོ། ཚང་མའི་སང་ཁག་ཅན་པོ་རང་རང་ཚིར་ཀ་ལེ་བ་ནང་བེག་སིན་ཀ་ན་མེད་སལ་ཅེས་ཟེར་ནོག་ཨི་ཀ་ཡོང་། ད་ཧ་གོ། ཕྱི་ལོ་2019འི་ཨ་ག་སི་ཟླའི་ཚེས་15འི་ཞག་ག་སྲིད་བློན་ན་རེན་དར་མོ་དིས་མི་མང་ཚང་མ་འཐུང་ཆུ་ལགས་མོ་ཐོབ་བཅུག་ཅེས་སི་དམིགས་གཞི་དང་མཉམ་པོ་ཇལ་ཇི་ཝན་མི་ཤན་འཆར་གཞི་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། འི་འཆར་གཞི་བརྒྱུད་དེ་ཡུལ་ལི་ནང་ང་2020 24ཚུགས་པ་སུ་ཚང་མ་ནལ་ཀ་བརྒྱུད་དེ་འཐུང་ཆུ་ལགས་མོ་ཐོབ་བཅུག་ཅེས་ཨིན་ནོག། ཡང་གོ་ཝའི་ནང་ང་འི་འཆར་གཞི་བརྒྱུད་དེ་མི་མང་100%འཐུང་ཆུ་ལགས་མོ་ཐོབ་ཨིན་ཞིག་དང་ཨིན་ནོག། इस मिशन की घोषणा 15 अगस्त 2019 को प्रधानमंत्री नरेंद्र मोदी ने की थी, जिसके तहत 2024 तक प्रत्येक ग्रामीण घर में नल का पानी पहुंचाने का लक्ष्य रखा गया। अब करीब 7 करोड़ 24 लाख यानी कि एक तिहाई से अधिक ग्रामीण घरों में नल से पानी पहुंचाया जा चुका है। गोवा ऐसा पहला राज्य बन गया है जहां शत प्रतिशत ग्रामीण घरों में नल से पानी पहुंचा है। उसके बाद अगर हम बात करें तो उसके बाद तेलंगाना और अंडमान निकोबार द्वीप समूह का स्थान है। सभी राज्यों और केंद्र शासित प्रदेशों के अथक प्रयास से जल जीवन मिशन के तहत ग्रामीण घरों में नल से पानी पहुंचाने का काम लगातार जारी है। प्रत्येक राज्य और केंद्र शासित प्रदेश एक दूसरे से प्रतिस्पर्धा करते हुए सभी ग्रामीण घरों में स्वच्छ पीने का पानी पहुंचाने में तेजी से कार्य कर रहे हैं। ལ་དྭགས་སི་སྔ་སྔོན་མའི་རོལ་དབྱངས་ད་མན་དང་སུར་ན་ཕུ་ཅེས་སི་སྐོར་ལ་ National Museum Institute New Delhi Department of Museology ཕྱོགས་ནེ་མར་ཆི་ཟླའི་ཚེས་18ནེ་ཕར་ལ་ལས་གྲྭ་གྲ་སྒྲིག་མཛད་དེ་སྦྱོང་བརྡར་ཕུལ་ལིན་ཡོད་ཁན་བོ་དེ་རིང་དང་མཇུག་བསྡུས་ཏེ་ནོག། བྱང་ཐང་ལ་ལོག་ཡུལ་ལྗོངས་སི་གཞོན་ནུ་གུན་ལ་བཏང་ཡིན་ཡོད་ཁན་འི་སྦྱོང་བརྡར་རི་མཇུག་བསྡུའི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་བཟོ་དང་ཤེས་རིག་གི་སྐོར་རི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན་ཞུ་རུག། དེ་ན་ཙོགས་ལ་གཞན་སྐུ་མགྲོན་ཁག་ཅན་གུན་ནི་ཁྲོད་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་གཟིགས་སྤྱི་འཐུས་དཀོན་མཆོག་བསྟན་འཛིན་དང་སྤྱི་འཐུས་རྒན་དཀོན་མཆོག་ཚེ་འཕེལ་གུན་བཞུགས་ཏེ་ཡོད་པིན་ཞུ་རུག། ཏེ་འོ་ང་ཞེ་ཀུ་ལེ་ཀུ་ཆེ་སོ་ནོ་ཆོ་ཆེ་ཟེར་ཉ་ལེ། ང་རང་ཚོ་ཀལ་ཅར་ཨ་ཀེ་ཌེ་མི་ཡེ་ཞེ་ནང་འོ་སོ་ཡོད་ནང་འཇམ་དབྱངས་ནང་པི་ཝང་ད་ང་ཞེ་སྦྱོང་བརྡར་དང་ཉ་ལེ། སྦྱོང་བརྡར་ཡོང་ཆེ་ཆ་རེ་ཏང་ན་བོ་རེ། ཡེ་ཞེ་ཊི་ཅར་བོ་ཙ་ལ་ཏེ་བ་ཊི་ཅར་པེ་མེནཊ་ནང་ཡེ་ཞེ་ཨ་ཞང་ལོས་མང་ངེ་ཞུ་བ་པོ་ལེ་ཀི་ཧོལ་ཞིག་ཚོགས་ཤིག་ན་ཏེ་ཟ་ཐུབ་ན་ལ་ལེ། ཅི་པེ་ཟེར་ན་མང་པོ་གཞོན་ནུ་ཀྱང་ང་ཏང་ཨི་ཀ་བཞུགས་སེ་འདུག་དེ་ཞག་ཨའི། ཇི་མ་ནེ་དག་ས་རོལ་དབྱངས་ས་ཆེ་སི་ཏ་རི་ཀ་ཡིན་འདུག་ཉི་ཞེ་དེ་ནེ་ས་བཟོ་ང་ཏང་བཟོ་མ་བདེ་མོ་མཐོང་འདུག་དེ་བོ་ནེ་བདེན་པའི་ང་ཏང་ཡུ་ཁག་ཅན་ཅིག་ཅིག་ང་ཏང་ད་རིས་སྔ་ན་མོ་ལ་སོགས་ས་རིག་པའི་གནས་ང་ཏང་བཅུ་ཡོད་ཀྱག་རིག་གནས་བཅུ་ཟེར་ཏེ། དེ་ནེ་དེ་ནང་ནེ་ང་ཏང་ཡུ་སྒྲ་རིག་པའི་ནང་ཆ་ནོག་ལེ། སྒྲ་རིག་པ་བོ་ཁེ་ཏེ་ན་ང་ཏང་རིག་གནས་ཆུང་བ་ལྔའི་ནང་ཡོང་ནོག་སྒྲ་རིག་པ་ཚད་མ་རིག་པ་མངོན་བརྗོད་སྡེབ་སྦྱོར་ཟེར་ཏེ་ང་ཏང་ཡོང་ནོག་དེ་ནང་ནེ་ང་ཏང་རིག་གནས་བཅུའི་ནང་ནེ་ཁག་ཅན་ང་ཏང་རིག་པའི་གནས་གཅིག་གཅིག་ཡིན་ཀྱག་ དེ་ནེ་ངའི་བསམ་འཆར་ར་ རང་བྱུང་ལུས་སྦྱོང་ལྷན་ཚོགས་ཟེར་ན་དེ་ནས་འདི་ལ་ནི་དེ་ནས་ང་ཏང་འཛིན་སྐྱོང་ཁོ་རང་སོ་སོ་ཞིག་ང་ཏང་ཁོ་ཨ་ལག་སེ་པོར་ཕོ་ལིའོ་ཞིག་ང་ཏང་བཏང་ཟེར་ནོག་ལེ། ང་ཏང་ཤེས་རིག་ང་ཏང་ཁག་ཅིག་ང་ཏང་གཟིགས་ཤེས་ཟེར་ཏེ་སོང་པ་སང་ཁོང་དག་ས་ཆོས་འཕེལ་ལེ་ཁོ་རང་ད་ནི་ཙ་པིག་ཞིག་ང་ཏང་ཡི་ཤེས་རིག་གི་ཐོག་ནས་ཨིན་ཊ་རེསཊ་བོར་ར་མཛད་མཁན་ཞིག་འདུག། སོང་པ་ཨི་ལོ་ལྔ་བས་ན་ངའི་སེམས་ནང་མ་རྒྱལ་ལ་ཅི་ཡིན་ཤེས་ཅེས་འདུག་ཁ་ལེ་འགྱུར་བ་ཡོང་ཅེས་འདུག་ད་ལེ་སོང་པ། བྷ་ར་ཏི་ཡ་ཇན་ཏ་ཡུ་བ་མོར་ཅ་ལ་དྭགས་སི་ཕྱོགས་ནེ་དེ་རིང་ཨི་ལི་ཛར་ཇོར་དན་མེ་མོ་རི་ཡལ་ཀྲན་སུའེ་ཌིག་རི་ཀོ་ལེཇ་སི་ནང་ང་སེ་ནིག་ས་མན་ཀར་ཡ་ཀ་རམ་མི་ཁག་ཅིག་གི་ཚུལ་ལ་རི་མོ་དང་རྩོམ་འབྲི་ཅེས་སི་འགྲན་བསྡུར་ཞིག་གི་སློབ་ཕྲུག་གུན་ནི་བར་ལ་མཛད་ཏོག། འི་སྐབས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མགྲོན་གཙོ་དང་ཀེབ་ཊེན་བསོད་ནམས་དངོས་གྲུབ་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། ཡང་འི་སྐབས་སྡེ་དཔོན་ཟུར་པ་རྒྱལ་པི་དབང་རྒྱལ། སི་ཊེཊ་མ་ཧི་ལ་མོར་ཅའི་ཁྲི་པ་རིན་ཆེན་ལྷ་མོ། བི་ཇེ་པི་ཌིས་ཊིག་པྲེ་སི་ཌེནཊ་བཀྲ་ཤིས་རྒྱལ་མཚན། ཁ་ཆུ་ཡུ་བ་མོར་ཅའི་ཁྲི་པ་འཕྲིན་ལས་ནོར་བུ་དང་གཞན་སྐུ་མགྲོན་པ་མང་པོ་བཞུགས་ཏེ་ཡོད་པིན། དེ་རིང་ལྡི་ལི་ནང་ང་བླ་མ་བློ་བཟང་ངི་དབུ་བཞུགས་སི་ནང་ང་ཨ་ཤོ་ཀ་མི་ཤན་ནི་ལས་རྩིར་གུན་ནི་སྐོར་ལ་གྲོས་བསྡུར་རྒྱས་པ་ཞིག་སྐྱོད་ཏོག། འི་ཚོགས་པའི་ནང་ང་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན། ལ་དྭགས་ནང་པའི་ཚོགས་སྡེའི་དབུ་སྐྱོང་ཐུབ་བསྟན་ཚེ་དབང་། ལ་དྭགས་དགོན་པ་ཚོགས་སྡེའི་དབུ་སྐྱོང་རྒན་བཤད་སྒྲུབ་བྱམས་པ་དང་གཞན་ག་ཝར་ནིང་བོ་ཌིའི་འཐུས་མི་གུན་ཐུགས་ས་མཛད་ཏོག། གླེ་རྫོང་དཔོན་གཞོན་པའི་ཕྱོགས་ནེ་སྤེལ་མཁན་བཀའ་ཁྱབ་ཅིག་ནང་བཞིན་རང་སྐྱོང་ཚོགས་པའི་སོ་ནམ་མི་སྐོར་རི་འཛིན་སྐྱོང་ངི་ཞུ་བ་ཕུལ་མཁན་ནི་ལྡན་ནི་ཀ་མར་ཡུལ་མལ་ཊི་པར་པས་ལི་མི་ཊེཌ་ལ་ཞིང་བད་པ་གུན་ནི་ཕི་ཡ་ས་བོན་སྣ་ཚོགས་སི་འགྲེམས་སྟོན་དང་བཙོང་ཅེས་སི་ཕི་ཡ་ཞག་མ་10འི་གནང་བ་སལ་ཏེ་ཨིན་ནོག་ཞུ་རུག། འི་འགྲེམས་སྟོན་ནི་སྐབས་ཀོ་བིཌ་19་SOP གུན་ནི་ཀ་ལག་ལེན་ཅོ་དགོས་ཞུ་རུག། ཏེ་ཡག་ཤི་མངའ་སྡེའི་དབུ་སྐྱོང་མ་ཧམ་མད་ན་སིར་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ཐུག་སྟེ་ཏེ་ཡག་ཤི་འཛིན་གྲྭ་12པའི་སློབ་གྲྭའི་དགེ་རྒན་ནི་གོ་གནས་སྟོང་པ་ཡོད་མཁན་གུན་སྐང་ཅེས་ལ་ཞུ་བ་ཕུལ་ལ་མཛད་ཏོག། Indian Mountaineering Foundation ནི་ཨེ་ཝ་རེསཊ་མ་སིབ་ཨེགས་པི་ཌི་ཤན་འགོ་འཛུགས་མཛད་དེ་རི་ཡ་འཛེགས་མཁན་རྩལ་པ་གུན་ནིས་མའུནྜ་ནུབ་རྩེ། མའུནྜ་པུ་མོ་རི། མའུནྜ་ལོ་ཙེ་དང་མའུནྜ་ཨེ་ཝ་རེསཊ་གུན་ནི་ཀ་འཛེགས་ཅེས་སི་བརྩོན་འགྲུས་མཛད་དེ་ཞིག་བཏང་ཨིན་ནོག། འི་མི་ཟླ་12ཅན་ནི་རྩལ་པ་གུན་ནི་སྡེ་ནང་ང་ལ་དྭགས་པ་བཞི་ཡང་ཐེས་ཏེ་ཨིན་ནོག། ཀ་ཁྲོ་སྐལ་བཟང་རིག་འཛིན་ཏེ་ཡ། བསྟན་འཛིན་གཡུ་ཐོག་ས་བུ། བསྟན་འཛིན་ནོར་བུ་ཤ་ར་དང་བསྟན་འཛིན་བདེ་གསལ་ནུབ་ར་གུན་ཐེས་ཏེ་ནོག། དེ་རིང་སྲིད་བློན་ན་རེན་དྲ་མོ་དིས་ཏ་མིལ་ནཱ་ཌུའི་ནང་ང་འདེམས་བསྐོའི་ཚོགས་པ་ཞིག་ག་གསུང་བཤད་སལ་ཨིན་ཞིག་ཏ་མིལ་ནཱ་ཌུའི་ཤེས་རིག་གི་ཕྱུག་པོའི་སྐོར་ལ་བཤད་ད་མཛད་ཏོག། The corrupt eyes of the Congress and DMK will never let business grow like they had done in the past. Their local strongmen will be busy in money collection drives. Due to frequent power cuts, industry could never grow. In West Bengal, an elderly lady, Shobha Majumdar, lost her life. A few weeks ago, we all saw with horror how goons belong to TMC brutally རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། གླེ་རྫོང་ནང་ང་འཛིན་གྲྭ་དྲུག་པ་ནེ་དགུ་པ་ཚུགས་པའི་སློབ་གྲྭ་ཁང་གུན་དེ་རིང་ནེ་ཕར་ལ་ཡང་སྐྱར་ཕེས་ཏེ་ནོག། ལ་དྭགས་སི་ལེབ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་དེ་རིང་ནིའུ་ལྡི་ལི་ནང་ང་ལ་དྭགས་སི་སློབ་གྲྭ་ཁང་གུན་CBSE ནང་ལོགས་ཀ་ཁྱོང་ཅེས་དང་འབྲེལ་ཏེ་འབྲེལ་ཡོད་ཁག་ཁུར་པ་གུན་དང་མཉམ་པོ་ཐུག་ག་མཛད་དེ་ནོག། གླེ་ནང་ང་མདང་ཀོ་བིཌ་19ནི་ནད་པ་སོ་མ་33འི་ངོ་རྟགས་སོང་སྟེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།